ଘରେ ବସି ବସି ବୋର୍ ଲାଗ୍ଲାନ ଆଉ ମା ଦେଢ଼ ମାସ ହେଲା କାହିଁ ନି ଯିବା ତ ମାକେ ଟିକେ ଏଇଟା ଜଙ୍ଗଲ ବୁଲେଇ ନଉଛେ ମୁଇଁ ମା କେସୁ ବାହାରିଲୁ ବୁଲି ଧୀରେ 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 ଆ ଯାଅ ହାତ ପକଡ଼ କିଧର ଚଲୋ ହଁ ପର ଜୁହାର ସ୍ୱାଗତ କରୁଛେ ସମ୍ବଲପୁରୀ ବ୍ଲଗ ଦାସ କ୍ରିଏସନର ଆର୍ ଗୋଟେ ନୂଆ ଆଉ ପୁରା ଫ୍ରେଶ ଏପିସୋଡ କେ ସରି ଫ୍ରେଶ ଭିଡ଼ିଓ କେ ଆଉ ଆଜି ଷ୍ଟାର୍ଟ କର୍ମା ଇଭିନିଂରୁ ବ୍ଲଗିଂ ଆଜି ଆପଣଙ୍କର ସାଙ୍ଗେ ଡିନର ପ୍ଲାନ୍ ମୋର ସେୟାର କର୍ମି ଆଉ ଗୋଟେ ବଢ଼ିଆ ଭେଜିଟେରିଆନ୍ ରେସିପି ବି ସେୟାର କର୍ମି ତ ଏଇଟା ଆସିଛେ ମୁଇଁ ବୁଲି ସେହି ଜାଗା ପଛଆଡ଼େ ଦେଖୁନ୍ ସେଥର ସନରାଇଜ ଦେଖେଇଥିଲି ଆଉ ଆଜି ଦେଖଉଛେ ଆପଣଙ୍କୁ ମାନେ ସୂର୍ଯ୍ୟୋଦୟର ପ୍ରାୟ ପ୍ରାୟ ଦେଖେଇଥିଲି ଆଉ ଆଜି ଏଇଟା ହେଉଛେ ସୂର୍ଯ୍ୟାସ୍ତ ଏଇଟା ଆମେ ଆସିଛୁ ପଡ଼ିଆ ଗୋଟେ ଅଛେ କେସୁ ଖେଲୁଛେ ଘରେ ବହୁତ ବୋର୍ ଲାଗ୍ଲା ମା ବି ମାସେ ଦେଢ଼ ମାସ ହେଲା ଘରୁ ନାଇଁ ବାହାରିଥାଇ ତ ଆସିଛୁ ଏଇଟା ବସିଛୁ ମା ରୋଡ଼ ସାଇଡ଼ରେ ବସିକିରି କଥା ଲାଗୁଛନ୍ ଆଉ ଆମେ ମା ପୁଅ ଇନ ବୁଲୁଛୁ ତ ଦେଖିପାରୁଥିବେ ଦେଖୁନ୍ କେନ୍ତା ମସ୍ତ ଭ୍ୟୁ ଏ ବହୁତ ରିଫ୍ରେଶ ଲାଗ୍ସି ଏ ଜାଗାକେ ଆସିଲେ ସେଥିଲାଗି ମୋତେ ଆସିବାକେ ଭଲ ଲାଗ୍ସି ସାମ୍ନା ଗଛେ ଏକା ଟିହା ଗୋଟେ ଅଛେ ମୋର ମୋବାଇଲରେ ହେତେ ଜୁମ୍ ନାଇଁ ନ ବାକି ମୁଇଁ ଆପଣଙ୍କୁ ଦେଖେଇ ଦେଇଥିତି ଜୁମ୍ ଥିତା ବେଲେ ହେ ଗଛେ ଅଛେ ଆଉ ଇ ପାଖେ ଜଙ୍ଗଲ ମାନେ ଜଙ୍ଗଲ ଲେଖେ ବେଲେ ହେନ୍ତା ଆର୍ଟିଫିସିଆଲ ଜଙ୍ଗଲ ଅଛେ ଆଉ ସେନ ବହୁତ ହିଁ ମୁଇଁ ପହିଲା କ୍ଲିକ୍ କେତେଟା କର୍ସି ତାପରେ ଆପଣଙ୍କ ସାଙ୍ଗେ କଥା ଲାଗୁଛେ ବହୁତ କମ୍ ଲୋକ ଲାଇଫରେ ଏଇ ଜିନିଷ ଦେଖବାକେ ମିଲ୍ସି ଆଉ ମୁଇଁ ଆଜି ଏଇ ଜିନିଷ ପାଇଲି ତ କ୍ଲିକ୍ କରିଦେଇଛେ ଆଉ ଆପଣମାନଙ୍କ ସାଙ୍ଗେ ସେଟା ସେୟାର କରୁଛେ ହୋପ୍ ଆପଣଙ୍କୁ ବହୁତ ଭଲ ଲାଗ୍ବା ଦେଖିପାରିଲେ ପୁରା ଲାଇଭ ସନସେଟ୍ ଆପଣଙ୍କୁ ଦେଖାଲି ଏଇଟା ହେଉଛେ 5 May 2020ରଟା ବହୁତ ସୁନ୍ଦର ଲାଗ୍ଲା ଯଦି କ୍ୟାମେରା କ୍ୱାଲିଟି ଆଉ ଟିକେ ଭଲ ହେଇଥିତା ଆହୁରି ମଜା ଲାଗିଥିତା ତ ମୁଇଁ ଜାଗା ତ ପାଇଗଲି ନ କେନ ଦେଖିପାରମି ସନରାଇଜ ଆଉ ସନସେଟ୍ ସିଓର ଆପଣଙ୍କୁ ଆଉ ଥରେ ଭଲରେ ଦେଖାମି ସିଓର ଥରେ ନାଇଁ ବହୁତ ଥର ଦେଖାମି ଯେବେ ଏନ୍କେ ଆସମି ସେଥର ଦେଖାମି ଆଉ ଏ ପାଖେ ଆର୍ଟିଫିସିଆଲ ଜଙ୍ଗଲ ଅଛେ ଯେନକି ବହୁତ ସାରା ମିଟୁ ବି ଅଛନ୍ ବୋଲସନ୍ ଜ୍ୱାଇଁ ମୁଁ ତ କେବେ ନାଇଁ ଦେଖି ସେ ବି ଆଇସନ୍ ଫଟୋ ସୁଟ୍ ଲାଗି ଜାଗା ମାନଙ୍କୁ ବହୁତ ବି ଭଲ ଲାଗ୍ସି ଦେଖୁନ୍ କେସୁ ବି ଖେଲୁଛେ ମା ବି ହେନ ବସିକି କଥା ଲାଗୁଛନ୍ ସେ ସାଇଡ଼ରେ ମୋର ସ୍କୁଟି ଅଛେ ଆଉ ତାର ସିଆଡ଼େ ଇନ ବାଇକ୍ ମାନେ ଅଛେ ଲୋକମାନେ ଆସିଛନ୍ ଗାଧବାର ଲାଗି ସେଥିଲାଗି ବାଇକ୍ ଫାଇକ୍ ବି ବହୁତଟେ ଅଛେ ତ ଇନ ଏଇ ଭିଡ଼ିଓକେ ମାନେ ଇନ ଆମେ ଏନ୍ଜୟ କରସୁଁ ଆଉ ନେକ୍ସଟ ଘରକେ ଗଲା ପରେ ମୁଇଁ ଆପଣଙ୍କୁ ଆଜି ରେସିପି ଆଉ ଡିନର ପ୍ଲାନ୍ ବତାମି ଚାଲୁନ୍ ଭେଟ ପଡ଼ମା ଫେର ଆମେ ଆମର କିଚେନରେ ଗୁଡ୍ ଇଭିନିଂ ବାଜି ଗଲାନ ରାତିର 8 ଆଉ ଏବେ ପ୍ରିପେୟାର କର୍ମା ଆମର ଡିନର ତ ଡିନରରେ ଆମେ କାଣା କାଣା କରସୁଁ ଦେଖବେ ଟିକେ କାବା ନାଇଁ ହେବେ ବିଲକୁଲ ବି ଏନ୍ତା ହେଇଯାଇସି ପ୍ରାୟ ସବୁଦିନ ତ ଚାଲୁନ୍ ଆପଣଙ୍କ ସାଙ୍ଗେ ଆଜି ସେୟାର କରୁଛେ ଆମର ଡିନର ରୁଟିନ୍ ତ ଡିନର ଲାଗି ଆଜି ମୁଇଁ ବନାମି ଆଲୁ ଚନା ମାଖନ ଆଉ ପୁଟଲ ତରକାରୀ ତ୍ୟାସି ଚନା ଯେନ୍ଟାକି ମୋତେ ବହୁତ ଭଲ ଲାଗ୍ସି ତ ସେଟା ଆଜି ଆପଣଙ୍କ ସାଙ୍ଗେ ସେୟାର କର୍ମି ଆଉ ତାର ବାହାରେ ଆଉ କ'ଣ କ'ଣ ଡିନରରେ ଆମର ଘରେ ପ୍ରିପେୟାର ହେସି ସେଟା ମାନେ ବି ମୁଇଁ ଆପଣଙ୍କୁ ବତାମି ତ ତରକାରୀ ବନାବାର ଲାଗି ମୁଇଁ ପହିଲା ଏଇଟା ଆଳୁ ମାଖନ ଆଉ ପୁଟଲକେ ସିଝେଇ ଦଉଛେ ସିଝାଲା ବେଲେ କିଛି ନାହିଁ ହଲଦି ଟିକେ ଦେମି ଆଉ ନୁନ୍ ଟିକେ ଦେମି ଆଉ ଏଇଟା ବେଶୀ ନାହିଁ ଗୋଟେ ନ ସିଟି ଦେବା ଦର ସିଝା ହେବା ଆଉ ବାକିଟା ତରକାରୀ ସାଙ୍ଗେ ସେଟା ସିଝବା ପୁଟଲଟା ମୁଇଁ କାଟି ନେଇଥାଏ ପହିଲା ଖାଲି ଆଲୁ ଆଉ ମାଖନ କାଟିଥିଲି ତ ଏଇଟା ପୁଟଲ 3-4ଟା ବି କାଟିକିରି ଏ ଜାଗାରେ ଏନ୍ତା ଗୋଲ ଗୋଲ ସେପ୍ର କାଟିକିନା ମୁଇଁ ପକେଇ ଦଉଛେ ଲମ୍ବା ନାଇଁ କାଟିବେ ବିଲକୁଲ ଭଲ ନା ଲାଗେ ତ ମଝିରୁ କାଟିକିନା ସେଟାକେ 4 ଭାଗ କରିଦେବେ ନା ତ ଏନ୍ତା ଗୋଲ ଗୋଲ 3 ଭାଗ କରିକିନା ତରକାରୀରେ ପକେଇ ଦେବେ ଏବେ ଏଥିରେ ଦେଇଦେଉଛେ ଟିକେ ଯାକର ଲୁଣ ଆଉ ଏଇଟାକେ ବନ୍ଦ କରିଦେମି ଆଉ ସିଟି ମାରବା ଲାଗି ଛାଡ଼ିଦେମି ଏଇଟା ଗୋଟେ ନ ସିଟି ଦେବା
तो इटा गैस जले दौचे आउ एबे बसौचे टिके चाहा बाबू ऑफिस रु आसले न तो तांगु टिके चाहा दरकार तो चाहाटा मुई बसे दौचे गुरस वाला घर क्षीर आसला मुझे सब छानिक क्षीर के रखसी कारण मत मईला थीसी बागे लग्सी आपण मैने छानिक रखबे डायरेक्ट से नहीं रखबे केत बेले मईला से पड़ जाएसी तो यहाँ मुझे चाह बसे दौचे माँ लगी डिनर प्रिपेयर करचे माँ काना खाएसन माँ खाएसन रात ओट्स तो लगी ओट्स बनईदेमी चाह बनाबार लगे अधिका टी क्षीर नहींचे से क्षीर फुटी गलापर टे क्षीर उल्चिकी मो ओट्स देदेमी ओट्स के बनासी मुई से आपको बतई दौचे तो यहाँ कढ़ईटे ने ब्लांकटा पूरा है पूरा साधाटा आउर ओट्स के पहला टी भाजीदे बहुत जन कम्प्लेन करसन कि ओट्स क्षीर ओट्स खाइले लाड़ुआ लग्सी बोलिकी जदि आम भाजिक बनामा बोले से बिल्कुल भी लाड़ुआ नहीं लगे ताके जस्ट टिके भाजीदे एवं देखुन यहाँ चाहार क्षीर फुटी गलान तो चाह बनाबार आगे फुटला क्षीर टी से भजा जेन ओट्स थिला तार ऊपर पकईदमा तो इटा आसी केसु किचन के पानी पीवार लगी आउ देखीदेला गैस उपर बसीचे कुकर आ कुकर रिटी के बहुत डरसी बहुत माने बहुत तो मत एटा कहचे कि पानी मत आनी दियो मुझे जिते कहचे कि गैस बंद हो गलान आई भितर के आसिक पानी नहीं जा से विश्वास नहीं करबार कारण गैस उपर बसीचे केत सीटी मारिदेवा भाबुचे आउ एबे ओट्स रे मुझे सुगर फ्री पकईदेली कारण माँ पकाए तो चीनी नहीं पकाए तो तांगर ओट्स हो गला रेडी आउ एबे मुई चाहार व्यवस्था टिके करदेसे मुई चाह पिया पुई पर्व आम सरी जाऊ तापर मुई आपनको आज रेसीपी आपनकर संगे शेयर करूचे हाँ आउ गोटे जिनिस बतई दौचे तीन टा कप इथिर लगे काढ़ीचे कि यह बाजिचे आठ आउ ई टाइम रे माँ जोग करसन आठ रु नौ आ नौ बजे पर जोग तांगर घंटे प्राय लग जाएसी सरलापर तापर से टीवी देखसन डिनर खाईकना तापर जाकर सुईसन इवनिंग टाइम रे बिल्कुल भी माँ नहीं माने मुई हेका माँ के मना करचे किचन के आसपार लगे मुई एका टोटल किचन संभलासी सकालु जेहेतु मुझ दुकान जाएसी सकाल छः बजे उठिकी जाएसे तो नहीं जाऊली तो छः बजे जाऊली एगार बजे आसुली तो किसी किसी भात डाली बसई दौले बट इवनिंग रे केभे भी से भितर के नहीं आसन मुई भी तांगो केभे डाके एका नहीं से तांगर एंजॉय करसन तांगर जोग तांगर टीवी तांगर सीरियल रे तांगर टाइम पास हो जाएसी तो इटा बाबू आसिक आमर मान बापा चाह नहीं गले आमरटा मुझे चीनी देकर फुटे दौचे तो चलून स्टार्ट करमा आमर आलू चना माखन आर पुटल तरकारी खाइबार लगे बहुत टेस्टी आउ बहुत हेल्दी भी तो पहला मुझे कढ़ई में तेल नहीं गली आउ कलर लगे से टे हल्दी देदेली आउ एबे एटा प्याज के एक बारी सान सान करी काटी देचे आउ ताके से गरम तेल रे पकाई देली भाजी हेबार लगे प्याजटा सीझिकी भाजी हेबा एर लगे नून टिके देदेली आउ एबे एटा अदा लहसुन आउ मिर्चा के हेमदस्तार ठेसी देचे आउ सेटा टिके पकाई देली एबे देखुन एटा बढ़िया आकार भाजी हो गलान इतरे मसला पकामा पहला पकामी मुझे जीरा गुंड तापर पकामी मिर्चा आउ एबे इतरे टिके पानी देकरी इताके भाजबार लगी छाड़ी दौचे एबे इतरे टमाटो टिके पकई दौचे आउ टमाटो जेहेतु पकाली से लगी लुण इतरे पकई दौचे जेन पानीटा आम इतरे पकईला सेटा पूरा सीझीगला मान मरीगलान आउ सब आम जिते भी मसला थिला सब बढ़िया आकार सीझी गलान तो एबे जेन सीटी आम मारी आमर माखन आलू आउ जो पुटल के सेटा इतरे पकईदमा आउ आगु एक कम कही आपको चणाटा मुई आगु सीझी दे तो चणा के मुई कुकर रे आउ सीटी नहीं मारिन तो एबे चलून से चणाटा मुई ए जगार पकई दौचे तो आमर जेन ई चणा तरकारी अच्छे तार संगे बापा खाइबे रुटी आउ बाबू खाइबे भात आउ तांगर लगे डाली सकालटा एका अच्छे एदे आउ डाली नहीं करी से खाइबे भात डाली तरकारी आउ किछि गुटे छानी देमी तांगर लगे बापांगर लगे रुटी माँ खाइबे ओट्स गेसुल लगे बना हबा अटार चिला जेन्थे टिके चीनी पड़वा से तार रेसीपी भी केभे आपनकर संगे शेयर करमी आउ मुई खाएमी खाली तरकारी
ଆର୍ ଶୁଇ ପଡ଼୍ମି। ତ ଆମର୍ ଘରେ ଏନ୍ତା ହିଁ ହେସି, ରାତିରେ ପାଞ୍ଚ ଲୋକ ପାଞ୍ଚ ପ୍ରକାର ଏକା ଖାଏସୁଁ, ବଟ୍ ମ୍ୟାନେଜ୍ ହେଇଯାଏସି, କିଛି କଥା ନାଇଁ। ସବକର୍ ମନ ରଖିକିନା ଏକା ରନ୍ଧାବଢ଼ା କଲେ ଭଲ୍ ହେ। ଆଉ ହେନ୍ତେ ତ ମୁଇଁ ଏବେ ଫ୍ରି ଅଛେ, ଆଉ ମୋତେ ବି କାମଟେ ମିଳିଯାଏସି, ତିନି ଚାରିଟା ଆଇଟମ୍ ବନାସି ବୋଲେ ସେଥିରୁ ଯେନ୍ ଯେନ୍ଟା ଭଲ୍ ଥିସି ମୁଇଁ ଭିଡ଼ିଓ ସୁଟିଂ କରିଦେସି। ତ ଏବେ ଇଥିରେ ଦେଇଦେମା ଆମେ ପାଣି, ଆଉ ଇଟାକେ ଛାଡ଼ିଦେମା ଆମେ ଫୁଟବାର୍ ଲାଗି। ଏଇଟା ପ୍ରାୟ ପ୍ରାୟ ପାଞ୍ଚ ମିନିଟ୍ ଫୁଟ୍ବା, କାରଣ ମୁଁ ସଫିସିଏଣ୍ଟ ଟିକେ ପାଣି ଦେଇଛେ, ଆଉ ମୋର ଚଣାଟା ଟିକେ ଦର୍ଶି ଯାଇଥିଲା, ତ ଏଇଟା ତରକାରୀ ସାଙ୍ଗେ ମିଶିକରି ଫୁଟିଯିବା। ଦେଖୁନ୍ ମସ୍ତ ଫୁଟିଗଲା, ହେଇଗଲା ରେଡ଼ି। ବହୁତ ଗରମ ଅଛେ, ମୋର ତ ଫେଭରେଟ୍ ହେ। ଆଉ ଏଇଟା ହିଁ ମୋର ଡିନର, ତାର ସାଙ୍ଗେ ରୁଟି ଫୁଟି କିଛି ନାଇଁ, କା ଖାଲି ତରକାରୀ ଏକା ଖାଇଦେମି ଆଉ ଶୁଇ ପଡ଼୍ମି। ତ ମୁଇଁ ଆପଣଙ୍କ ସାଙ୍ଗେ ସେୟାର କଲି ଡିନର, ସବକ ତ କରି ନାଇଁ ପାରିଲି, ଆଉ ଦିନେ ଫେର୍ ବାକି ଲୋକଟା କର୍ମି। ତ ଯେତେ ହେସି ଆପଣମାନଙ୍କ ସାଙ୍ଗେ ବତାଲି, ଆପଣମାନଙ୍କୁ ବତାଲି। ତ ଏଇଟା ମୋର ଡିନର, ମୁଁ ଖାଇ ଦଉଛେ ନ, ଦେଖୁନ୍ ଫୁଲା ଉଡ଼ି ଯାଉଛେ। ତ କେତେ ଜଣ ମତେ କହିଲେ ବି ସବସ୍କ୍ରାଇବର ମାନେ, ଏଣ୍ଡିଂଟା ମଜା ନା ଲାଗବା, ତ ମୁଇଁ ଭାବିଲି ଖାଇକରି ଏଣ୍ଡିଂ କରିଦେମା। ଯାହା ବନେଇଛୁ ସତେ ଖାଇବା ଲାଗି ବନଉଛୁ କି ଫିକ୍ବା ଲାଗି ବନଉଛୁ, ଲୋକ କନଫ୍ୟୁଜ ହେଇଯାଉଥିବେ। ତ ମସ୍ତ ଲାଗୁଛେ, ଆପଣମାନେ ବି ଆପଣମାନଙ୍କର ଘରେ ବନାବେ, ଚାଷୀ ଚନାରେ ହିଁ ବନାବେ, ଅଲଗା ଚନାରେ ବନାବେ ସେତେ ଟେଷ୍ଟ ନାଇଁ ଲାଗେ। ଏନ୍ତା ସବୁ ଦେଶୀ ବିଦେଶୀ ରେସିପି ଆଉ ବ୍ଲଗିଂ ଭିଡ଼ିଓ ଦେଖ୍ବାର୍ ଲାଗି ମୋର ଚ୍ୟାନେଲ ସମ୍ବଲପୁରୀ ବ୍ଲଗ ଦାସ କ୍ରିଏସନ୍ କେ ପ୍ଲିଜ ସବସ୍କ୍ରାଇବ ଟେ କରିଦେବେ। ଯେନ୍ମାନେ ବି ନୂଆ ଆସିଛନ୍ ଆଉ ଯେନ୍ମାନେ ପୁରୁଣା ଅଛନ୍, ସେମାନେ ଲାଇକ୍ ଟେ କରିଦେବେ, ମୂଳୁ ଶେଷ ମୋର ଭିଡ଼ିଓ ଦେଖିଲେ ସେଥିଲାଗି ବହୁତ ବହୁତ ଧନ୍ୟବାଦ। ସୁଜିମାନ ଆମେ ବି ଚାଲୁ, ତ ଗୁଡ଼ ନାଇଟ୍, କାଲି ଫେର୍ ଭେଟ୍ ପଡ଼୍ମା ଆଉ ଗୋଟେ ନୂଆ ଆଉ ଆଉ ଗୋଟେ ଫ୍ରେଶ୍ ଭିଡ଼ିଓରେ। ବାସ୍ ଇତିହାସ ଆମର୍ ନେ ନାଇଁ ଚଲେ।